ມາແລ້ວແມ່ຄ້າຈີລໍ ປາດ ໂພດໂພ ໂພດໂພ ພີ່ນ້ອງ ນີ້ຄືຈີລໍນະຈ້າ. ເບິ່ງແດ່ ນ້ອງສາວຂ້ອຍໄປຮັບມານັ້ນ. ປ້າ ປານນີ້ພຸ້ນເບາະ ແຕ່ລະງວດ ເບິ່ງແດ່ພີ່ນ້ອງ ໜຶ່ງກະສອບ ສອງກະສອບ ສີ່ ຈັກສອບນີ້ນະ ຫ້າສອບ ປ້າ. ອັນນີ້ຄືບໍລິສັດຈີລໍ ຫຼືວ່າຈີໂປມ ພີ່ນ້ອງ ມາແລ້ວເດີ ອໍເດີ 500 ໂຕນັ້ນນີ້ ຕຽມແລ້ວ ຕຽມຈັດສົ່ງແລ້ວຈ້າ. ໃຜຢາກໄດ້ ໃຜຍັງຢາກໄດ້ອີກ ຕິດຕໍ່ປ້າບົວມາເດີພີ່ນ້ອງ. ນີ້ໆໆ ເພິ່ນໄປຮັບມາແລ້ວ ເພິ່ນກໍຊິມາຈ້າງຄົນເອົາຂີ້ເອົາຫຍັງອອກໃຫ້ ເອົາປີກເອົາຫຍັງອອກໃຫ້ ແລ້ວກໍທຳຄວາມສະອາດ ລວກແພັກສົ່ງລະຈ້າ. ສົ່ງມື້ອື່ນບໍ່ນີ້? ທັນບໍ່? ມື້ອື່ນທັນເດີ. ຄຸນແມ່ວັນດີ ສັ່ງກັບປ້າບົວ 500 ໂຕ ຄືມື້ອື່ນເດີ. ມື້ອື່ນນ້ອງສາວເພິ່ນຊິຈັດສົ່ງ ດຽວປ້າບົວກໍຊິປະສານງານໃຫ້. ໂອ້ໂຫ ຫ້າສອບ ເທບໍ່ນີ້? ນີ້ ຄົນຫາເງິນກໍແມ່ນແມ່ລູກອ່ອນ ພີ່ນ້ອງຊ່ອຍອຸດໜູນເພິ່ນແດ່ເດີນີ້. ຫາເງິນຊື້ນົມໃຫ້ນ້ອງຈູນານີ້ ມາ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 ມຕະຫຼອດ. ແມ່ກໍຢູ່ບໍ່ໄດ້ຈ້າ. ເພິ່ນຍິ້ມ ພີ່ນ້ອງຍິ້ມ. ເອີຍ ເປັນຕາຕີບໍ່ ເປັນຕາຕີບໍ່ ຫຼານປ້າບົວນີ້. ຈຶງໆໆໆ ມັນຕ້ອງກ້ອງໜ້າເພິ່ນຈັ່ງເຫັນເນາະ. ເບິ່ງໆໆ ສະຫຼັບກ້ອງກ່ອນ. ສະຫວັດດີຄ່ະ ໜູສວຍໄໝຄະ? ໜູສວຍໄໝຄະ ປ້າລຸງ? ໂອ້ຍ ເບິ່ງເຈົ້າຂອງບາດນີ້ພີ່ນ້ອງ ເບິ່ງເຈົ້າຂອງ. ເວົ້ານຳ ໃສ່ແລ້ວ ເບິດເລີຍ ຈັກພັນ ຈັກເບິດນັບ 4,000 ຕຶງໆໆ ຕຶງໆໆ. ນ້ອງເບິ່ງແດ່ ໂຕໃຫຍ່ເດີພີ່ນ້ອງ ໂຕໃຫຍ່ ໂຕໃຫຍ່ຄັກງາມພ້ອມ. ປ້າດ ສຸດຍອດ ສຸດຍອດພີ່ນ້ອງ. ທາງແມ່ເຊືອງເພິ່ນ ມີແຕ່ໂຕແມ່ໄຂ່ເນາະ. ນີ້ພີ່ນ້ອງ ແມ່ໄຂ່. ອູ້ໆໆ ກັດມືປ້າບົວ. ປ້າບົວຊິໃຫ້ເບິ່ງ ປ້າບົວຊິຈັບໂຕໄຂ່ໆໃຫ້ເບິ່ງ. ໂອ້ຍ ຈັກຢູ່ໃສເບິດ. ເພິ່ນເອົາໃສ່ໃບຕອງມາພີ່ນ້ອງ. ນີ້ ເພິ່ນໄຂ່ເພິ່ນ. ຕ້ອງຈ້າງຄົນມາໃສ່ໃຫ້ແລ້ວພາຍໃນມື້ນີ້ໄດ້ເນາະ. ໂອ້ຍ ປ້າບົວກໍຊິໄດ້ມາຮັບຈ້າງອີກແລ້ວພີ່ນ້ອງເອີຍ ຄັນນັ້ນນີ້. ໄດ້ເບິ່ງ ມັນຢູ່ກົ້ນ. ສັ່ງມາເດີພີ່ນ້ອງ ສັ່ງມາເດີ ໃຜຢາກໄດ້ເດີນີ້ ອໍເດີມື້ນີ້ ສົ່ງພ້ອມກັນໂລດມື້ອື່ນນີ້ເນາະ. ງ່າຍ ເອີ ໄດ້ໄວ. ໃຜຢາກໄດ້ຕິດຕໍ່ມາໂລດເດີຈ້າ. ບໍ່ສະດວກຕິດຕໍ່ປ້າບົວກໍຕິດຕໍ່ເຈ້ຊີໄດ້ເດີຈ້າພີ່ນ້ອງ. ເບິ່ງແດ່ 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 ແຕ່ລະສອບພີ່ນ້ອງ. ໂຕໃຫຍ່ເດ້ພີ່ນ້ອງ ຮັບປະກັນຄວາມໃຫຍ່ຈ້າ. ເບິ່ງແດ່ ພຸ້ນ ພຸ້ນ ສ່ຳໂປ້ມືປ້າບົວ. ໂອ້ຍ ໃຫຍ່ອີ່ຫຼີ. ປ້າບົວກໍຊິຊື້ໄວ້ໃຫ້ພີ່ສາວທີ່ຢູ່ກຸງເທບກ່ອນ ເຫັນເພິ່ນໂຕໃຫຍ່ດີ. ເພາະວ່າຖ້າດົນໄປນີ້ກໍຊິອັນນັ້ນແລ້ວເດ້ນີ້ ຊິໄຂ່ອອກເບິດແລ້ວເດ້ນີ້. ເທ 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 ເອື້ອຍ ນີ້ໆ ຄົນໃສ່ມາແລ້ວນີ້ ຄົນເອົາຂີ້ອອກມາແລ້ວນີ້. ສຸດຍອດ. ປ້າບົວກໍຊິຮັບຈ້າງອີກມື້ນີ້. ມື້ໜ້າໄດ້ກາເຟຊອງໜຶ່ງ ມື້ນີ້ຊິເອົາສອງຈ້ະ. ເຄິ່ງຊອງກໍພໍແລ້ວ ເຄິ່ງຊອງກໍພໍເວີຍ. ໂອ້ ມືໄວມາມື້ນີ້ ຊິທັນເພິ່ນບໍ່ເນາະ. ເຈົ້າໜ້າ ເຈົ້າໜ້າຄົນສວຍ. ຕຽມໃສ່ຂີ້ພີ່ນ້ອງ. ໂພດໂພວ່າງາມ ໂພດໂພເນາະ. ເກືອບເຕັມຖັງຈົນກົດບໍ່ລົງ. ນັ້ນນະ ເອົາກ້ອນດິນ ຍັງບໍ່ເບິດເດ້ນີ້ ສອບໜຶ່ງພີ່ນ້ອງ. ຈີ່ນັ້ນມານັ່ງ. ຍັງໃສ່ ເລີ່ມແລ້ວ ໂຮງງານຜະລິດຈີ່ລໍ. ພີ່ນ້ອງ ພີ່ນ້ອງ ໃສ່ນຳກັນບໍ່ໄດ້ເດ້ ຜູ້ໜຶ່ງຊ້າ ຜູ້ໜຶ່ງໄວ ໃຫຍ່ຄັກໃຫຍ່ແນ່ເນາະ. ເພິ່ນກໍຊິເອົາແບບນີ້ ເອົາປີກ ເອົາຂີ້ ເອົາຫຍັງອອກລຽບຮ້ອຍພີ່ນ້ອງ ແຕ່ວ່າບໍ່ເອົາໄຂ່ອອກ. ເຕັ້ນໃສ່ກ້ອງ. ໂອ້ ມື້ນີ້ມືໄວມານີ້ ເຮີ້ຍ. ບໍ່ໄວແລ້ວ ຂ້ອຍຍັງເອົາໄມ້ ແມ່ນແບະນາງຫັ້ນ. ນີ້ນະ ກ້ອນອິດນີ້. ກ້ອນອິດເທົ່າໃດ. ເອີ ແຕ່ລະຄົນເລັ່ງໆໆ ດຽວປ້າບົວກໍຊິເອົາຄືກັນເດີ. ຢ່າເລີນເອົາມາແລ້ວ. ມື້ນີ້ມາຫຼາຍ. ບອກໄປແມ່ ໄປແມ່ວ່າ ຕິດຕໍ່ມາເດີພີ່ນ້ອງ ຜູ້ໃດຢາກໄດ້ເດີ ອໍເດີຍັງຢູ່ ຍັງຢູ່ ຍັງຢູ່ ບໍ່ເບິດ. ເຈົ້າຫາຫຼືຍັງວະ? ຮະ? ເຂົ້າໃຫ້ຢູ່ໜ້າກິນເດີບັດນີ້. ໂອ້ຍ ເມຍພໍ່ໃຫຍ່ບ້ານລາວຊິເອົາຜູ້ດຽວລະໄດ໋ພີ່ນ້ອງ ຖັງໜຶ່ງ. ໂອ້ຍ ໄກ່ກໍພໍໄກ່ ມັນຊິມາກິນຈິລໍ ພີ່ນ້ອງເອີຍ. ສຽງອຶກກະທຶກວຸ່ນວາຍແດ່ຈັກໜ້ອຍເດີ. ບໍ່ວ່າປ້າແສງກໍຊິມາໃສ່ຈິລໍນະ ຊິມາຊື້ບໍ່? ໂອ້ຍ. ໄດ້ແລ້ວບໍ່ ເພື່ອນຂອງເຂົາຢູ່ບໍ່? ຈຳນວນຄືຍັງຢູ່ບໍ່? ມາຫຼາຍຄົນ. ມືກ້ອງພັດວ່າລັກຈິລໍບາດນີ້. ອັນນີ້ປ້າແບະ ເອົາເທື່ອລະໄປຫັ້ນແລ້ວ. ມືກ້ອງລັກຈິລໍ ນີ້ໆໆ ໃນແຂນເສື້ອນີ້ ເອົາແມ. ລົມນະປ້າແບະ. ເຮີ້ຍ ໃນແຂນເສື້ອເອງນີ້ນະ ມັນເຂົ້າໄປໃນແຂນເສື້ອເອງນີ້. ໂອ້ຍ ເຈົ້າໄປເຮັດໃຫ້ມັນເຂົ້າໄປ ລັກເອີຍ ລັກ ເທວະດາເອີຍ. ມາຖ່າຍກໍລັກເອົານຳ. ຮະ? ເບິ່ງ ໂອ້. ຫຍັງກໍປ້າແບະ? ມັນຢູ່ໃນມື ແຂນເສື້ອມືກ້ອງ ພີ່ນ້ອງເອີຍ. ມັນຫຼາຍຄັກເນາະ. ໂອເຄຈ້າ ຕຽມຈັດສົ່ງຈ້າ. ມື້ນີ້ນະ. ເຂົາໄປຢູ່ຄູ່ມື້ ໂທຫາເຂົາຜູ້ດຽວແລ້ວວານນີ້. ບໍ່ ວັນທີ 14 ນະ. ແປັບດຽວກໍແລ້ວ ຫຼາຍຄົນພີ່ນ້ອງ. ຂ້ອຍເຫັນເຂົາເອົາລົງນະ. ເປັນຕາມ່ວນບໍ່ພີ່ນ້ອງ? ເອົາມາກໍຊິແບບນີ້ ຖືວ່າເພິ່ນຂາຍຖືກໃດ ເພາະວ່າເພິ່ນຊື້ມາແລ້ວ ເພິ່ນກໍມາຈ້າງຄົນໃສ່ ຈ້າງໄດ້ນີ້ພີ່ນ້ອງ. ໃຫ້ເຂົາໄປ. ເນາະ ອີເດຍນະ ພໍໄປໄດ້ຢູ່. ໂອ້ຍ ບັກດຽວ ບັກວັນ ບັກວັນໝົດນະ ເອົາບັກມັນແລງວ່າງນະ ໄປໄດ້ເບິດແຫຼະ ໄປ. ໄປໃສ? ເຮັດງານບໍ່ທົນເດ້ ເກົາຫຼີ. ແຕ່ກຸງເທບຍັງບໍ່ໄຫວແຫຼະ. ຢາກໄປເກົາຫຼີ ຢາກໄປເກົາຫຼີບໍ? ແມ່ຄ້າກໍເລີ່ມງົງແລ້ວພຸ້ນ. ທີມງານໃສ່ຂີ້ຈິລໍວັນນີ້ພີ່ນ້ອງ. ມາເດີ. ມາແລ້ວຈ້າ ໄປນະ. ນັ້ນ. ເປ້ມາແລ້ວຈ້າ. ເຕີມພະລັງ ໃຜຊິເຕີມບໍ? ໃຜຊິເຕີມພະລັງກໍເຕີມເດີ. ມຶງຢ່າມາໂທດກູ ເຮັດແນວໃດ? ໂອ້ ບໍ່ແມ່ນກໍເອົາກິນ ໄປກິນຈູດດຽວບາດດຽວ ເພາະວ່າເຈັບຄໍ. ກິນຫຍັງ? ເອີ ມັນເຢັນ. ໂອ້ ເຂົາໄລ່ຈິລໍ ເພິ່ນວ່າກູໄລ່ເດ້. ລົດນ້ຳກໍມາພໍດີ ພໍດີແລະພະນັກງານ ຄົນລະຈອກ ຄົນລະຈອກ. ລົດນ້ຳກໍບໍລິການເຖິງທີ່ຈ້າ. ລາວທີ່ນີ້ ນ້ຳໝາກພ້າວກໍມີເດີ. ຢາດີເຈັບຄໍກໍມີເດີ. ອະໄລຄືຢາດີເຈັບຄໍ? ເອີ ລູກອົມ ລູກອົມດີເຈັບຄໍ. ເອີ ອັນນີ້ນະຢາດີຫວັດ ຊຸດລະ 10 ບາດ. ອັນຢາດີຫວັດນະຊຸດ 10 ບາດ ຢາດີໄຂ້. ເອົາມາແຕ່ໃສ? ມາແຕ່ຫວຽດນາມ. ເອີ ຜູ້ແມ່ຄ້າຂາຍນ້ຳນະຂາຍຮອດຢາ. ເອີ ພີ່ເອົາຫຍັງ? ຄຸນພີ່ຈະບໍ່ກິນເດີ ຄຸນພີ່ນັ້ນ. ນ້ຳໝາກພ້າວກໍມີເດີ. ຄຸນພີ່ບໍ່ມີງົບ. ມີ ບາດນັ້ນກໍຈັ່ງເອົາ. ບໍ່ໄດ້ຖືເງິນມາຈ້າ ຍ່າງລິ້ວໆມາໂລດ. ໄດ້ ບໍ່ຖືກໍໄດ້. ບໍ່ຢາກເປັນໜີ້ໃຜເນາະພີ່ນ້ອງ. ເອີຍ ໃຫ້ໃສ່ອັນຂວດໄປໃຫ້ ເຫຼືອອີກຕົວໜຶ່ງ. ເອົາກະແຖມ ແຖມຕົວໜຶ່ງກໍບໍ່ຢາກໃຫ້ເຫຼືອນີ້. 200 ໂຕພີ່ນ້ອງ. ໂອ້ ນ້ອຍເດ້ ພວກຄວາມໂຕໃຫຍ່ເນາະ. ນ້ອຍມັນກໍຫຼາຍເນາະ. ອັນນີ້ຄືມາແລ້ວເພິ່ນຊື້ສົດໆໄປໂລດນີ້. ອຸ້ຍ ສະອອນເດ້ ສະອອນ ສະອອນ. ໃຫ້ໄປສົ່ງຕອນນີ້ບໍ່ແມ່? ເອີ ໄປແລ້ວໂລດ ໄດ້ລະມາແລ້ວນະ. ລາວຊິມາເອົາເອງລາວ. ເອົາຖົ່ວໃຫ້ແດ່ເດີ ຖົງໜຶ່ງ. ເອົ້າ ອີຫຍັງຄືດອງໂລດ? ດອງບໍ່? ໄວ້ຈັກໜ້ອຍແລ້ວ ເອີ້ນໄປເຖາະ. ໂອ້ຍ ເອີຍ ເລກອອກ 08 ເຮົາຊື້ 08. ເລກຫຍັງອອກນະ? ເລກລາວ ເມື່ອຄືນນີ້ນະ. ໂອ້ຍເນາະ ວ່າເພິ່ນເລກນະ ປະໂປດ ບໍ່ໄດ້ມີດວງທັງເລກທັງເລີກດອກ. ບໍ່ ມື້ນີ້ນີ້ ຕະກູນນີ້ ເຕັງ ສີດຳບໍ່? ຈັກຮ້ອຍໂຕ. ໄປຊື້ສົດກໍຊື້ສົດໄປໂລດພີ່ນ້ອງ ໄປໃສ່ເອງກໍມີ. ແມ່ເຈົ້າໄປຫາເຮັດຫຍັງໃຫ້ມັນກິນນະແມ່? ຈັກຊິເຮັດຫຍັງ? ໂດຍພີ່ນ້ອງ ປ້າບົວກໍຊິເກັບພາບບັນຍາກາດໄວ້ສ່ຳນີ້ເດີຈ້າ. ຄວາມຊຸນລະມຸນວຸ່ນວາຍຂອງອັນການເອົາຂີ້ກິລໍອອກ ເອົາຂີ້ງົວມາ ກະຊິວຸ່ນວາຍແດ່ຈັກໜ້ອຍ ຫຼາຍຄົນເນາະ ອຶກກະທຶກຮຽກຮ້ອງແດ່ ກະບໍ່ວ່າ ບໍ່ຖືບໍ່ສາກັນເດີຈ້າພີ່ນ້ອງ. ອຳລາພາຈາກແລ້ວຈ້າ. ພົບພໍ້ປ້າບົວໃນຄລິບໜ້າຈ້າ. ສັ່ງໄດ້ເດີ ສັ່ງໄດ້ເດີ ຜູ້ໃດຊິສັ່ງນຳປ້າບົວ ນ້ອງສາວປ້າບົວເອງຈ້າ ເພິ່ນຈັດສົ່ງ. ຜູ້ໃດຕ້ອງການກິລໍກໍທັກມາໄດ້ຈ້າ. ໄປລະຈ້າ ສະບາຍດີ ສະບາຍດີ.